ປາງຄັບ ຫຼວງຕາປາງ ຜົມເຫັນບາງເທື່ອເນີ້ຍ ມີຄົນນິມົນຫຼວງຕາປາງໄປຮ່ວມງານພຸດທາພິເສກຕ່າງໆເນີ້ຍ ແຕ່ວ່າການປຸກເສກຂອງຫຼວງຕາປາງນີ້ ທີ່ຕ້ອງພະນົມມື ເອົາດ້າຍສາຍສິນມາພະນົມມື ແລ້ວກະປຸກເສກເປັນຊົ່ວໂມງສອງຊົ່ວໂມງຢູ່ນັ້ນລະ. ກະມືກະຍັງຢູ່ໃນທ່າພະນົມ ແລ້ວກະກັບສາຍສິນຕະຫຼອດ. ແຕ່ຖ້າເປັນເກຈິອາຈານບາງທ່ານກະຄືນັ່ງສະມາທິ ຫຼັບຕາ ແລ້ວກະເພັ່ງຈິດຕ່າງໆນີ້. ເຫດຜົນໃດຂອງຫຼວງຕາປາງເວລາປຸກເສກພະຕ້ອງພະນົມມືຕະຫຼອດເວລາຄັບ? ອັນນັ້ນເພິ່ນວ່າ ອັນຈັ່ງຊີ້ ມັນບໍ່ຄ່ອຍດີ ມັນຕ້ອງໃຊ້ແຜນຂອງເຈົ້າຂອງເອງວ່າຊັ້ນເຖາະ. ຄັບ. ຕ້ອງປະນົມມືວ່າຊັ້ນເຖາະ. ຄັບ. ເປັນເຄັດລັບທີ່ຫຼວງປູ່ທອງທິບບອກຕິຄັບ? ເພິ່ນບອກວ່າຈັ່ງໃດຄັບ? ເພິ່ນກໍບອກວ່າ ຢາກຊິນັ່ງຂັດສະມາທິນະ ນັ່ງພັບພຽບວ່າຊັ້ນ. ມັນກໍຈັ່ງ ຈຶ່ງທຳ ເຮົາຈັ່ງບໍ່ປະໝາດ ອັນນັ້ນມັນຄຳປະໝາດ ມັນເວົ້າຊັ້ນ. ນີ້ຄືເຄັດລັບໃນການປຸກເສກຂອງຫຼວງຕາປາງ. ເປັນການສະແດງຄວາມນອບນ້ອມຕໍ່ພະລັດຕະນະໄຕ ຕໍ່ຄຸນສິນຄຸນທຳ ແລ້ວກະອຳນາດຈິດລົງໃນວັດຖຸມົງຄົນໃຫ້ເຂົາ. ນີ້ແຫຼະທີ່ຜົມຖາມ ເພາະວ່າເຫັນຫຼາຍທ່ານປຸກເສກ ກໍມີຫຼວງຕາປາງເນີ້ຍ ທີ່ຜົມເຫັນຄືພະນົມມືສວດຈົນຈົບ ຈົນຈົບພຸ້ນແຫຼະ 2 ຊົ່ວໂມງກັນພະນົມຢູ່ນັ້ນລະ. ມີຄັ້ງໜຶ່ງທີ່ຫຼວງຕາປາງເຄີຍປຸກເສກຢູ່ກັບ ເຂົາໄປນິມົນ ໄປປຸກເສກງານໜຶ່ງ ກໍມີຫຼວງປູ່ຂາວ ກັບຫຼວງພໍ່ພຸດທະໂຊດ ພຸດທະໂຊດ ກໍມາຮ່ວມນຳຕິຄັບ? ໂອ້ ແຕ່ວ່າຫຼວງປູ່ຂາວນີ້ຮູ້ເລີຍຕິວ່າຫຼວງຕາປາງເປັນຫຼານຫຼວງປູ່ທອງທິບ? ກໍຮູ້ນັ້ນລະ. ຮູ້ທາງຈິດເພິ່ນ. ເພາະວ່າແມ່ຂອງຫຼວງຕາປາງນີ້ເປັນພີ່ສາວແທ້ໆຂອງຫຼວງປູ່ທອງທິບ. ຄັບ ພີ່ນ້ອງມີສີ່ຄົນເດ້ເນາະ ພີ່ນ້ອງຫຼວງປູ່ທອງທິບ. ມີສີ່. ໂອ້ ແມ່ຫຼວງຕາປາງນີ້ເປັນຄົນທີສອງ. ຫຼວງປູ່ທອງທິບນີ້ເປັນຄົນທີສີ່. ຖືໄດ້ວ່າຫຼວງຕາປາງນີ້ຄືເປັນຫຼານແທ້ໆຂອງຫຼວງປູ່ທອງທິບ. ນີ້ແຫຼະ ທີ່ວ່າຜົມຖາມກໍຄືວ່າເລື່ອງມວນສານນີ້ ຫຼວງຕາກໍບອກໄວ້ແລ້ວວ່າມວນສານສຳຄັນກໍຄືໄດ້ມາຈາກຫຼວງປູ່ທອງທິບ ທີ່ວ່າເອົາມາໃສ່ໃນລຸ້ນພະສີອະລິຍະເມດໄຕ ແລ້ວກໍຄົນເອົາໄປໃຊ້ແລ້ວກໍ ມັນມີຜົນ ມີຜົນໃນການຂັບຄຸນໄສຕ່າງໆ ຂັບສິ່ງບໍ່ດີໃນຮ່າງກາຍອອກ ຕ້ານລະເບີດນິວເຄລຍ ຕ້ານສານພິດຕ່າງໆໄດ້. ແຕ່ວ່າສຳຄັນທີ່ສຸດຄືມັນອັດສະຈັນຕົງທີ່ວ່າ ຫຼວງຕາປາງກໍປຸກເສກ ແລ້ວກໍທຳມວນສານຕ່າງໆ ເປັນອົງພະອັນປ້ຳຂຶ້ນມາ ແລ້ວເຜົາດ້ວຍວິທີໂບລານ. ພໍຄົນເອົາໄປຫ້ອຍ ຖ້າໃຫ້ດີຄືເຈາະອົງພະໃຫ້ເປັນຮູຈັກໜ່ອຍ ເພື່ອໃຫ້ພະລັງງານອອກ. ປາກົດວ່າຄົນເອົາໄປຫ້ອຍແລ້ວມັນເກີດອານຸພາບ. ບາງຄົນກໍອ້ວກອອກມາເປັນເສັ້ນຜົມ ເປັນຂອງບໍ່ດີອອກມາຈາກຮ່າງກາຍ ເປັນກະດູກ ເປັນໜັງງົວໜັງຄວາຍ. ມັນກໍແປກຢູ່ເດ້ຄັບວ່າມັນອອກມາໄດ້ຈັ່ງໃດ? ມັນກໍອອກນີ້ ມັນບັງຄັບເດ້. ພວກວິຊາມັນເປັນຈັ່ງຊັ້ນ ວິຊາຂອງເຂົາ ມັນຂັບດ້ວຍຕົວວິຊາອາຄົມ ກັບຕົວວ່ານປະສົມກັນເດ້ຄັບ. ມວນສານ. ມັນເປັນລັກສະນະຈັ່ງຊັ້ນວ່າຊັ້ນເຖາະໄປ ມັນບໍ່ແມ່ນຕິນັ້ນເດ້ ມັນຂັບເລີຍວ່າຊັ້ນເຖາະ. ແຕ່ທີນີ້ຫຼວງຕາປາງຮູ້ໄດ້ໄງຄັບວ່າຖ້າໃຊ້ວັດຖຸມົງຄົນ ມວນສານຕົວນີ້ປະສົມໃນວັດຖຸມົງຄົນແລ້ວ ມັນຊິທຳໃຫ້ເກີດອານຸພາບແບບນີ້ແບບນີ້ຂຶ້ນມາໄດ້? ມັນກໍຮູ້ຢູ່ຫັ້ນລະ ໃຫ້ເຂົາໄປລອງໃຊ້ເບິ່ງ. ອໍ ອັນນີ້ກໍບໍ່ເຊື່ອໃຈເຈົ້າຂອງດອກ ໃຫ້ເຂົາຮູ້ເອງວ່າຊັ້ນເຖາະ. ຄັບ. ບໍ່ ກ່ອນທີ່ຫຼວງຕາປາງຊິເອົາມວນສານລັບຕົວນີ້ມາໃສ່ໃນອົງພະລຸ້ນພະສີອະລິຍະເມດໄຕສ້າງຂຶ້ນມານີ້ ໄດ້ສາຍຄວາມຮູ້ມາຈາກຜູ້ໃດຄັບ ວ່າຖ້າໃສ່ມວນສານຕົວນີ້ແລ້ວ ມັນຊິທຳໃຫ້ການຂັບຄຸນໄສ ພວກລົມເພລົມພັດ ມົນດຳ ສິ່ງບໍ່ດີນີ້ ຂັບສານພິດຕ່າງໆອອກຈາກຮ່າງກາຍໄດ້? ມັນກໍຂັບໄດ້ຢູ່ຫັ້ນດອກ. ຄັບ ບໍ່ ໄດ້ຄວາມຮູ້ນີ້ມາຈາກຫຼວງປູ່ທອງທິບ? ຫຼວງປູ່ທອງທິບນັ້ນແຫຼະ. ໂອ້ ລາວບອກສາດຕົວນີ້ ໃຫ້ຫາມວນສານຕົວນີ້ມາປະສົມໃນອົງພະ. ກັບເຮົາສວດຍັດແນກນັ້ນນະ ສວດຍັດມັນກໍມີ ຂັບກຳ ຂັບເວນແຫຼະ. ຄັບ. ຂັບມົນດຳອາເກືອດ ຝູງເປດຮ້າຍບໍ່ດີ ຂໍໃຫ້ລວມທຳສົ່ງກັບໜີໄປພາຍນອກຂອບຈັກກະວານ ນະໂມພຸດທາຍະ ມັນກໍຊິໄປ. ໂອ້ ມັນຊິມີສວດຄາຖາກຳກັບໄປອີກ. ກຳກັບໄປອີກ. ໂອ້ ບໍ່ແມ່ນວ່າມີມວນສານເປັນອົງພະຂຶ້ນມາແລ້ວ ຊິເກີດອານຸພາບກໍບໍ່ແມ່ນ ຕ້ອງມີມົນຄາຖາຂັບອີກ ຂັບ ກຳກັບອີກ ມັນເຖິງຈະມີພະລັງງານໄປຂັບພວກຄຸນໄສ ມົນດຳ ມົນດຳມົນຫຍັງນັ້ນລະ ອອກຈາກຮ່າງກາຍ ໂດຍທີ່ເຮົາບໍ່ຕ້ອງໄປເຮັດຫຍັງເດ້ ແຄ່ຫ້ອຍອົງພະຢ່າງດຽວ ມັນກໍຂັບອອກໄດ້ໂດຍອັດຕະໂນມັດຂອງມັນເລີຍ ອັດຕະໂນມັດ. ອໍ ຢ່າງທີ່ວ່າປ້ອງກັນສາດຕາວຸດ ພວກສິ່ງມີຄົມຕ່າງໆນີ້ ມັນກໍຈະເປັນເພັດຊະລີກ ເພັດຊະລີກ ບັງໄສ້ ແຕ່ວ່າບັງໄສ້ ບັງຂົວ ບັງຫູ ບັງຕານີ້ ບັງຕົນ ບັງໂຕ ບັງຮອຍ ລ້ອມອ້ອມທັງຕົນທັງໂຕ ອຸດຕະມັງຄະລະນະ ຂັບບາບ ຂັບກຳ ຂັບເວນນີ້ ຂັບພົ້ນຢ່າມາເກີດ ຫຸງເພດຮ້າຍບໍ່ດີ ຜູ້ໃຫ້ລົງທຳສົ່ງກຳນີ້ໄປພາຍນອກຂອບຈັກກະວານ ນະໂມພຸດທາຍະ. ໂອ້ ດຽວມັນຈະເປັນສົດ ບົດສວດໂບລານ. ບົດນີ້ຫຼວງຕາປາງໄດ້ມາຈາກຜູ້ໃດຄັບ? ມາຈາກອັນ ຫຼວງພໍ່ສີທັດ ໂພນສັນ. ໂອ້ ພະໂພທິສັດນັ້ນນະ ວ່າຫຼວງພໍ່ສີທັດ ວັດໂພນສັນ ວັດພະທາດອຸເທນນີ້ ຖືວ່າສຸດຍອດອີກທ່ານໜຶ່ງເດ້ນີ້. ເຄີຍໄປຢູ່ກັບຫຼວງພໍ່ສີທັດຫຼາຍປີປານໃດຄັບ? ເຂົາ ເພິ່ນປ້ອນອອກມາແລ້ວກັບລູກສິດຂອງເພິ່ນ. ຄັບ. ເພິ່ນປ້ອນອອກມາ ອັນນີ້ກໍຮຽນເອົາກັນ. ໂອ້ ໄດ້ມາຈາກສາຍເພິ່ນ. ສາຍເພິ່ນ ລູກຫຼານເພິ່ນຖ່າຍທອດມາໃຫ້. ໂອ້ ຄາຖາຕົວນີ້ແທບບໍ່ເຄີຍໄດ້ຍິນເລີຍຄັບນີ້. ໂອ້ຍ ມັນບໍ່ເຄີຍໄດ້ຍິນລະ ເພິ່ນວ່າພະຄາຖາພະເຈົ້າຫ້າພະອົງ. ຄັບ. ແຕ່ນີ້ຖ້າເກີດເປັນຄາຖາທີ່ຫຼວງຕາປາງປຸກຢູ່ໃນພະສີເມດໄຕລຸ້ນຂອງຫຼວງຕາປາງສ້າງນີ້ ຖ້າເປັນຄາຖາກ່ຽວກັບເມດຕາມະຫານິຍົມນີ້ ມັນບົດຄວາມມັນເປັນວ່າໃດຄັບ? ຖ້າບົດຄວາມກ່ຽວກັບເມດຕາມະຫານິຍົມທີ່ອັດລົງໄປນະຄັບ. ອັດລົງໄປ ສັບເພສັດຕານີ້ ໝູ່ນີ້ ສັບເພປານາ ສັບເພພູຕາ ສັບເພປຸກຄະລາ ສັບເພອັດຖະພະວະປະລິຍາປະນາ ສັບພະພະອິນທະໂຍ ສັບເພປຸລິສາ ສັບເພອະລິຍາ ສັບເພອະລິຍາ ສັບເພເທວາ ສັບເພມະນຸດສາ ສັບເພເວນີປາຕະກາ ອະຈິນຕະກາ ສະຫະຈີວິກາ ສັບເພເວລາໂຫນຕຸ ອັບພະຍາປະຊາໂຫນຕຸ ອະນີຄາໂຫນຕຸ ທີຄາຍຸກາໂຫນຕຸ ອະໂລຄາໂຫນຕຸ ນະ. ໂອ້ ອັນນີ້ຄືເປັນຄາຖາກ່ຽວກັບເມດຕາ. ເມດຕາມົນ. ແຕ່ວ່າພາສານີ້ມັນກໍບໍ່ໄດ້ເປັນພາສາແບບທົ່ວໄປທີ່ເຮົາສວດມົນເດ້ລະຄັບ ມັນເປັນຄາຖາສະເພາະເດ້ຄັບ. ມັນສະເພາະ ຄາຖາເມດຕາໂດຍສະເພາະເດ້ນີ້ ຜົມຟັງມານີ້. ມັນບໍ່ໄດ້ເປັນວ່າ ສັບເພສັດຕາ ສັດທັງຫຼາຍ ອັນນີ້ຄືເປັນບົດສວດມົນທົ່ວໄປ. ໂອ້ ແຕ່ທີ່ຫຼວງຕາສວດນີ້ມັນເປັນຄາຖາເມດຕາໂດຍສະເພາະ. ເມດຕາໂດຍສະເພາະ ພາວະນາໂດຍສະເພາະ. ຄາຖາຕົວນີ້ມັນສືບທອດມາຈາກພໍ່ສີທັດຄືກັນບໍ່ຄັບ? ບໍ່. ມາຈາກທາງໃດອີກອະ? ບໍ່ ມາຕ່າງຫາກຕົວນີ້. ຕິ ມາຈາກອາຈານອົງໃດຄັບ? ອັນນີ້ມາຂອງ ມັນເປັນຂອງໂບລານເລີຍ. ໂອ້ ນີ້ນະຄັບ. ແລ້ວຫຼວງຕາປາງໄດ້ມາຈາກຜູ້ໃດ? ຮຽນມາຈາກຜູ້ໃດ? ໂອ້ ມັນຢູ່ໃນໜັງສືອັນໃບລານມັນ. ອໍ ສຶກສາຈາກຕຳຮັບຕຳລາໂບລານ. ຕຳລາໂບລານ. ເພາະຄາຖາອັນນີ້ລອງໄປຫາດູໃນມົນພິທີ ບໍ່ມີແນ່ນອນ. ໂອ້ຍ ມັນບໍ່ມີດອກ. ຄັບ ມົນພິທີທີ່ເພິ່ນສວດກັນທົ່ວໄປນີ້ ອັນມັນມີ ມັນກໍມີຢູ່ພຸ້ນ ມີຢູ່ອັນສະບັບຫຼວງ. ຄັບ. ຫາຍາກຄັບ ບົດພະຄາຖາທີ່ຫຼວງຕາສວດ. ໂອ້ ອັນນີ້ຄືທີ່ຫຼວງຕາສວດເປັນພວກຂັບຄຸນໄສກໍເປັນອີກບົດໜຶ່ງ ພວກກັນສາດຕາວຸດກໍບົດໜຶ່ງ ເມດຕາກໍອີກບົດໜຶ່ງ. ເມດຕາກໍບົດໜຶ່ງນະ ມັນຄົນລະບົດລະບົດ. ໂຊກລາບເດ້ຄັບ ມີບໍ່? ໃນ ມີ ອັນນັ້ນນະ ລາພານະ. ວ່າບົດຄວາມວ່າໃດຄັບ? ອັນນີ້ມັນຢູ່ ອັນນີ້ມັນເຂົ້າຢູ່ໃນອັນຈາຕຸວິກ 24. ຄັບ. ຄາຖາມັນຂຶ້ນວ່າໃດຄັບ? ຄາຖາກ່ຽວກັບໂຊກລາບ. ມັນກໍສວດວ່າ ອິນທະລາພາ ເທວະລາພານະ ພົມມະລາພາ ມະຫາພົມມະລາພາ ອິນທີລາພາ ມະຫາອິນທີລາພາ ມຸນີລາພາ ມະຫາມຸນີລາພາ ປຸລິສະລາພາ ຈັກກະວັດຕິລາພາ ພຸດທະລາພາ ປັດເຈກະພຸດທະລາພາ ອະລະຫັນຕາລາພາ ເອເຕນະສັດເຈນະ ເອເຕນະສັດຈະວະຈະເວເນນະ ມະມະ ສຸວັດຕິໂຫນຕຸ ໄມຫັງ ສະວາຫາຍະ. ໂອ້ຍ ນະໂມພຸດທັສສະ ນະໂມທຳມັສສະ ນະໂມສັງຄັສສະ ຊະຍາທິສັງ ໂຫໂລໂລ ສະວາຫາຍະ ເຫັນບໍ່? ໂອ້ ນີ້ ຖ້າຄົນເຄີຍຟັງບົດສວດມົນ ແທບຊິບໍ່ເຄີຍໄດ້ຟັງໝ່ອງອື່ນນີ້ເລີຍຄັບນີ້. ຄາຖາຕົວນີ້ແທບຊິບໍ່ເຄີຍມີເດ້ນີ້. ບໍ່ເຄີຍມີດອກ. ໂອ້ ອັນນີ້ເປັນຄາຖາກ່ຽວກັບໂຊກລາບ. ໂຊກລາບ ທີ່ຫຼວງຕາປາງອະທິຖານຈິດລົງໃນວັດຖຸມົງຄົນພະສີອະລິຍະເມດໄຕລຸ້ນນີ້. ໂອ້ ແລ້ວມີຄາຖາໃດຄັບ ທີ່ສວດລົງໄປ? ມັນມີຄາຖາ ມັນມີຊຸມອິນຊຸມຫຍັງຫັ້ນລະ ຊຸມອິນຊຸມພົມລະ. ໂອ້ ອຸດົມສົມບູນ ຮົ່ມເຢັນເປັນສຸກ. ໂອ້ ແລ້ວຖ້າສວດແບບຕະກີ້ ບົດຄວາມມັນເປັນວ່າຈັ່ງໃດຄັບ? ອັນນັ້ນກໍຄືອິນຄືກັນ. ຄັບ. ລະພາກໍແປວ່າລາບຢູ່ແລ້ວ. ຄັບ. ໃນຂະນະທີ່ສວດນີ້ຕ້ອງກຳນົດຈິດລົງໄປນຳບົດຄາຖານຳບໍ່ຄັບ? ມັນຈິດລົງໄປນຳຄາຖານັ້ນແຫຼະ. ໂອ້ ເພື່ອໃຫ້ມັນເກີດອານຸພາບ ສຳລັບຜູ້ທີ່ເອົາໄປໃຊ້ ເອົາໄປບູຊາ. ຂໍ້ຫ້າມມີບໍ່ຄັບ ຂອງ ໂອ້ຍ ມັນບໍ່ມີດອກ. ໂອ້ ຂໍ້ຫ້າມບໍ່ມີ. ອັນນີ້ມັນເປັນຂອງໂບລານແທ້ໆ ວ່າຊັ້ນເຖາະ. ຄັບ ນີ້ແຫຼະ ເພາະວ່າຜົມຟັງມາກໍ ເອົ້າ ຕຳລານີ້ບໍ່ເຄີຍໄດ້ຍິນນະ ບົດສວດມົນນີ້ແທບຫາບໍ່ໄດ້ອະ. ສ່ວນມາກສວດມົນກໍຄືສວດມົນຕາມພິທີ ຫຼືວ່າສະເພາະຂອງວັດນັ້ນວັດນີ້ທົ່ວໄປນະ. ແຕ່ຂອງຫຼວງຕາປາງສວດຕະກີ້ ແທບຊິບໍ່ຄ່ອຍໄດ້ເຫັນດອກ. ໂອ້ຍ ບໍ່ໄດ້ເຫັນ ຊັ້ນພະເພິ່ນຊິນັ້ນຕິ ອົດເອົາເດີ ນັ້ນນະ ໄປສວດອັນອຸບາດບ້ານນັ້ນ. ຄັບ. ມັນເຂົ້າໃນອຸບາດເດ້. ບ້ານບໍ່ຢູ່ດີມີແຮງ ບ້ານອັນນັ້ນ ບ້ານອັນນີ້ ຜີເຂົ້າບ້ານເຂົ້າຫຍັງ. ໂອ້ ກໍໃຊ້ບົດຄາຖາ. ເອີ້ນວ່າບົດອີ່ຫຍັງຄັບ? ບົດອັນຈາຕຸເວກ 24. ມັນເປັນຂອງລາວດອກ. ແຕ່ຖ້າສວດສັ້ນໆໃຫ້ຟັງ ມັນຍາວບໍ່ຄັບ? ໂອ້ຍ ມັນກໍຍາວຫັ້ນແຫຼະ. ບໍ່ ເອົາ ຂໍເປັນທຳນອງນະຄັບ ບົດຈັກໜ້ອຍແດ່ ມັນຍາວບໍ່? ເອີຍ ມັນເປັນຈັ່ງໃດ ທຳນອງສຳນຽງຄັບ? ທຳນອງ ມັນເປັນທຳນອງລາວ. ຄັບ. ອິນທະສະວັງ ເທວະສະວັງ ພົມມະສະວັງ ມະຫາພົມມະສະວັງ ອິສິສະວັງ ມະຫາອິສິສະວັງ ມຸນີສະວັງ ມະຫາມຸນີສະວັງ ປຸລິສະສະວັງ ມະຫາປຸລິສະສະວັງ ຈັກກະວັດຕິສະວັງ ມະຫາຈັກກະວັດຕິສະວັງ ພຸດທະສະວັງ ປັດເຈກະພຸດທະສະວັງ ອະລະຫັນຕາສະວັງ ເອເຕນະສັດເຈນະ ເອເຕນະສັດຈະວາຈະເວເນນະ ມະມະ ສຸວັດຖິ ໂຫນຕຸ ມະຫັງ ສະວາຫາຍະ. ນະໂມພຸດທັດສະ ນະໂມທຳມັດສະ ນະໂມສັງຄັດສະ ເສຍຍະທິທັງ ໂຫໂລໂລ ສະວາຫາຍະ. ໂອ້ ສະແດງວ່າວັດຖຸມົງຄົນລຸ້ນພາສີທີ່ຫຼວງຕາປາງສ້າງຂຶ້ນມານີ້ ໃຊ້ພະຄາຖານີ້ແທບຊິວ່າແທບທຸກ ຄອບຄຸມທຸກສິ່ງເລີຍບໍ່ຄັບນີ້? ທຸກສິ່ງນັ້ນລະ. ໂອ້ ຖືວ່າຄອບຈັກກະວານກໍວ່າໄດ້ ຄາຖາຕ່າງໆທີ່ສວດອອກມາ. ໂອ້ ກໍສວດຢູ່ນັ້ນແຫຼະຄັບ ສວດອັດຢູ່ 2 ຊົ່ວໂມງກໍສວດ. ອັນນີ້ມັນກໍຈຳເອົານຳຫຼວງພໍ່ທອງທິບນັ້ນລະ. ໂອ້ຍ ເພິ່ນໃຊ້ອັນນີ້ຕົວະ ຍາມມື້ເຊົ້າເພິ່ນເອົາແຕ່ເດິກໆ. ຄັບ. ສວດເສັດກໍຕ້ອງອະທິຖານຈິດທັບອີກທີໜຶ່ງບໍ່ຄັບ ເວລາປຸກເສກພະ? ອະທິຖານຈິດເຮົາກໍເອົາ ເຮົາກໍປຸກເທົ່ານັ້ນລະ. ໂອ້ ປຸກດ້ວຍນະມະພະທະອີກທີໜຶ່ງ. ນະມະພະທະແລ້ວເຮົາກໍສວດໃສ່ນ້ຳຕົວະ ແລ້ວເຮົາກໍພູດເປົ່າໄປເລີຍຫັ້ນດອກ. ເພື່ອຫຍັງຄັບ? ເວລາຕ້ອງເປັນຫຍັງຄືຕ້ອງເປົ່ານ້ຳອອກລົງໄປໃນອົງພະຄັບ? ມັນ ອັນນັ້ນເຮົາສວດອັນນັ້ນ ເປົ່ານ້ຳນີ້ມັນເປັນຂອງສັກສິດເດ້. ໂອ້ ໃຫ້ມັນຖືກທຸກອົງ ທຸກອົງມັນດອກ. ໂອ້ ໃຫ້ເກີດຄວາມຮົ່ມເຢັນເປັນສຸກ ຊຸ່ມຊ່ຳໄປຊັ້ນ. ທຸກອົງ ທຸກອົງ ເປັນກຸສະໂລບາຍໄປໃນໂຕ. ເນີ້ຍ ຜົມກໍເພິ່ງເຄີຍເຫັນເດ້ ປົກກະຕິຖ້າເປັນທົ່ວໄປກໍ ຄູບາອາຈານກໍຊິພົມນ້ຳມົນ ປະພົມນ້ຳມົນ ແຕ່ຫຼວງຕາປາງນີ້ພົ່ນນ້ຳອອກຈາກປາກນີ້ເດ້. ການປຸກເສກ ການສ້າງຫຼວງຕາປາງກໍແປກໆກວ່າ. ຄາຖາກໍແປກ ຄາຖາໂບລານແປກໆ ມວນສານກໍແປກ ສຳພໍຫຼຽນນີ້ມັນມີອິດທິລິດແປກໆຢູ່. ມີຄຸນນະພາບນະ. ຄັບ ມີພຸດທະຄຸນສູງຢູ່. ເອົ້າ ແຕ່ຖ້າເກີດຖາມອີກທີໜຶ່ງ ກໍບໍ່ໄດ້ໄປປຽບທຽບກັບຂອງຄູບາອາຈານດອກ ຢ່າງຖ້າທຽບກັບພະຂອງຫຼວງປູ່ທອງທິບປຸກເສກນີ້ ທີ່ເປັນພະພິທັກໂລກ ຫຼືພະເປີດໂລກ ອານຸພາບຊິເທົ່າກັນບໍ່ຄັບ? ເທົ່າກັນນະ. ແລ້ວເພິ່ນກໍພູດນ້ຳຄືກັນ. ໂອ້ ເພິ່ນກໍປຸກເສກມົນຄາຖາຄ້າຍໆກັນ. ຄ້າຍໆກັນ. ໂອ້ ແຕ່ວ່າອາດຊິແຕກຕ່າງເລື່ອງຂອງມວນສານ. ຄັບ. ຄືກັນໄປໝົດນັ້ນລະ ຄືວ່າມັນ ທັງນີ້ຢູ່ນຳເພິ່ນ ຍາມມື້ເຊົ້າເພິ່ນສວດແຕ່ເດິກໆພຸ້ນ. ໂອ້ ຄັບ. ກໍເລີຍຈຳເອົາ ເພິ່ນກໍເລີຍ. ຄັບ. ແຕ່ວ່າຖ້າເກີດເປັນຫຼຽນອັນໃດທີ່ຫຼວງປູ່ທອງທິບລາວສ້າງ ລາວປຸກເສກເອງໄວ້ແລ້ວນີ້ ຫຼວງຕາປາງຊິບໍ່ອະທິຖານຈິດທັບເດັດຂາດເລີຍ. ບໍ່. ຊິບໍ່ປຸກເສກ ຊິບໍ່ທັບເລີຍ. ບໍ່ເຮັດ ເພິ່ນກໍ ເພາະວ່າມັນຖືວ່າເປັນການລົບ ໄປທັບຄູບາອາຈານ. ເປັນການປະໝາດຄູບາອາຈານມັນ. ມັນເປັນຄຳປະໝາດເດ້. ກໍວ່າເຈົ້າຂອງທີ່ດີກວ່າເພິ່ນ ມັນກໍບໍ່ແມ່ນເດ້. ໂອ້ ຖ້າວ່າເພິ່ນເຮັດໄວ້ດີແລ້ວ ເຮົາກໍແຄ່ເອົາມາຮັກສາດູແລ. ແຕ່ ພໍ ຫຼືວ່າໃຫ້ຍາດໂຍມໄປບູຊາເລີຍ. ເຮົາແຄ່ນ້ອມອາລາທະນາຂອບຄຸນບາລະມີເພິ່ນພໍ. ບໍ່ແມ່ນວ່າເອົາມາສວດທັບອີກທີໜຶ່ງ. ໂອ້ ນີ້ຄືເປັນການຄາລະວະຄູບາອາຈານຢ່າງແທ້ຈິງນີ້. ບໍ່ອວດອ້າງຕິດຕົນສະເໝີຄູບາອາຈານ. ໂອ້ຍ ບໍ່ນັ້ນລະ ຄັນເພິ່ນນັ່ງຢູ່ຈັ່ງຊີ້ ເຮົາກໍໄປນັ່ງຢູ່ລຸ່ມພຸ້ນເນາະ. ຄັນເພິ່ນນອນຢູ່ເທິງຕຽງຊີ້ ເຮົາກໍໄປນອນຢູ່ລຸ່ມພຸ້ນ. ຄັບຜົມ. ບໍ່ຄືບັກຢູ່ຫັ້ນເດ້ ບັກຢູ່ຫັ້ນກໍມີຕຽງກໍນອນ ຂຶ້ນນອນຕຽງເລີຍ. ໄປຮື້ຂອງເພິ່ນ ໄປເອົາຂອງເພິ່ນທຸກຢ່າງ. ກະເຮັດທຸກຢ່າງກັບເພິ່ນເນາະ. ຕາມທີ່ໄດ້ຂ່າວມາ ເອົ້າ ເພິ່ນກໍໄດ້ຮັບກຳຂອງເພິ່ນນັ້ນລະ.